ສະບາຍດີເໝິດສູ່ຜູ້ສູ່ຄົນເດີ. ມື້ນີ້ສາວນ້ອຍຊິມາໝັກເຊື້ອເຫັດຈ້າ. ເຮົາຊິມາເຮັດເຊື້ອເຫັດລອງເບິ່ງເນາະ. ມາເບິ່ງວ່າສ່ວນປະກອບທັງໝົດຂອງສາວນ້ອຍທີ່ຊິໃສ່ປະສົມກັນມີຫຍັງແດ່ຈ້າ. ສ່ວນປະສົມກະຊິມີເຫັດ ເປັນເຫັດເຜິ້ງຂົມກັບເຫັດເຜິ້ງທາມເດີຈ້າ. ແລ້ວກະມີນີ້ນຳ ຈ້າປວກ ຈ້າປວກດຳຈ້າ. ມີເຂົ້າໜຶ້ງສຸກເນາະ. ສາວນ້ອຍກະຊິເທເຕີມກາກນ້ຳຕານລົງໄປເດີ. ອັນນີ້ ນີ້ເທລົງໄປເລີຍ. ເຕີມກາກນ້ຳຕານລົງໄປ. ສາວນ້ອຍບໍ່ໄດ້ມີການກະຕວງເລີຍເດີຈ້າ. ສາວນ້ອຍໃສ່ຕາມຄວາມເໝາະສົມທີ່ສາວນ້ອຍໃສ່ ຢາກໃສ່ເລີຍຈ້າ. ນີ້ ກາກນ້ຳຕານລົງໄປ ແລ້ວເຮົາກະຊິຂະຫຍ້ຳເຂົ້າກັນເລີຍຈ້າ. ເຫັດມັນເປັນເຫັດແກ່ເນາະ ເຫັດແກ່ກັບເຫັດທີ່ມັນເນົ່າຈ້າ. ເຮົາຊິເອົາມາທຳການເຮັດເຊື້ອ. ສາວນ້ອຍຊິໝັກໄວ້ແບບນີ້ເລີຍຈ້າ. ອັນນີ້ສາວນ້ອຍກະບໍ່ແນ່ໃຈວ່າຊິໄດ້ຜົນຫຼືບໍ່ເນາະ ເພາະວ່າເປັນສູດທີ່ວ່າອ້າຍເພິ່ນແນະນຳມາຈ້າ. ສາວນ້ອຍກໍເລີຍລອງເຮັດເບິ່ງ. ສາວນ້ອຍຊິເພາະບົ່ມເຊື້ອເຫັດໄວ້ປະມານຈັກເດືອນໜຶ່ງເນາະ. ພໍໄດ້ເດືອນໜຶ່ງແລ້ວ ເຮົາຊິນຳໄປຫົດລາດໃສ່ກັບເຫງົ້າຕົ້ນໝາກມີ້. ເພິ່ນແນະນຳວ່າໃສ່ຕົ້ນໝາກມີ້ ສາວນ້ອຍກໍເລີຍຊິລອງເບິ່ງຈ້າ. ຫຼືວ່າຕົງໃດທີ່ເປັນໂພນປວກໃນທີ່ຂອງສາວນ້ອຍ ສາວນ້ອຍກໍຊິລອງເອົາໄປຫົດໄປຫວດເບິ່ງເນາະ. ລອງເບິ່ງ ເພື່ອເຮົາຊິໄດ້ເກັບເຫັດກິນກັນຈ້າ. ໂອເຄ ແລ້ວສາວນ້ອຍຊິມາອັບເດດໃຫ້ເບິ່ງອີກລອບເດີ.